ອັນນີ້ກໍເປັນແຖມໜຶ່ງເມນູກຳກິນມຽງທີ່ຜົມມັກທີ່ສຸດເໝືອນກັນນະນີ້ນະ. ແລະກໍຖ້າໄດ້ແຍກຄົນດຽວແຖມນີ້ນະ ບາດໆ ມັນດຶງສະໃຈ ມັນດຶງໄປຈີແມນໄປຊື້ທີ່ກາດເນາະ ໄປຊື້ທີ່ກາດ ບາງແຕບແຍບແຕບແປບນີ້ນະ ກຸ້ຍສອງກຳມັນກໍສຽງແລ້ວ. ໄປ ວັນນີ້ຜົມຈະພາມາແປງນີ້ໃຫ້ກຳນີ້ ແອັບອອງອໍ ແອັບສະໝອງໝູເໝາະໆ ໃຫ້ສັກກຳນະ. ມາ ແຕ່ກ່ອນອື່ນເລີຍນະ ກໍໄປຕຽມພິກຕຽມຄຽງ ຕຳຄຽງໃຫ້ກຳກ່ອນ. ຄຽງມັນກໍຈະມີພິກແຫ້ງ ຂ່າ ຈະໄຄ ຫອມຕຽມ ຫອມແດງ ຂະມິ້ນ ແລ້ວກໍແກ່ນຫອມປ້ອມຄັບເນີ. ກໍຄົນໃດທີ່ຟັງບໍ່ທັນ ຟັງບໍ່ຮູ້ເລື່ອງ ກໍລ່ຽນໄປພໍ ກໍໄປພໍອັນທີ່ຜົມຂຶ້ນຮືຕະກຽຄັບເນາະ. ມາ ກຳນັ້ນກັນວ່າເຮົາຕຳພິກຕຳຄຽງເສັດລຽບຮ້ອຍ ມັນກໍເຮົາຈະເອົາພິກເອົາຄຽງທີ່ເຮົາຕຳລະໄວ້ຕະກີ້ນະ ລົງມາສູນກັບອອງອໍນະ ສະໝອງໝູນະ. ແລ້ວກໍອອງອໍນີ້ນະ ຖ້າໄດ້ມາໃໝ່ໆ ມັນຈະມີເລືອດມີຫຍັງ ມັນກໍເຮົາກໍໄປຊ່ວຍລ້າງທຳຄວາມສະອາດມັນອອກເສຍຄັບເນີ. ມາ ມາເລີ່ມກັນຕໍ່ເລີຍ. ຂັ້ນຕອນນີ້ແທ້ເຮົາກໍຈະລວດປຸງລົດຕອນນີ້ໄດ້ເລີຍຄັບເນາະ. ກໍຈະໃສ່ຜົງປຸງລົດ ຊູລົດ ແລ້ວກໍຊີອິ້ວຂາວສາມຢ່າງຕະອີນະ. ແລ້ວກໍຈະອຸຍຜັກອຸຍໄມ້ໃຫ້ສັກໜ້ອຍ ກໍຈະມີຜັກຈີໃບເລື່ອຍ ແລ້ວກໍໃບບະກິ້ວຫັ້ນຝອຍຄັບເນາະ. ຫຼັງຈາກນັ້ນກໍກົນສູນກັນໃຫ້ມັນເຂົ້າກັນດີໆ ໃຫ້ກະຕະອັນນະ. ຫຼັງຈາກນັ້ນກໍເອົາໄປທຳການຫໍ່ການນັ້ນໄດ້ເລີຍ. ອັນເລື່ອງຂອງການຫໍ່ນີ້ແທ້ ຄົນໃດຈະຫໍ່ຈະແດກກໍໄດ້ເນາະ ຈະຫໍ່ເປັນແອັບ ເປັນຈອກ ເປັນກ້ວຍ ເປັນຫຍັງກໍໄດ້ ແລ້ວແຕ່ມັກແລ້ວແຕ່ຊອບເລີຍເນາະ. ກຳນັ້ນກັນວ່າເຮົາຫໍ່ແລ້ວນະ ເຮົາຈະເອົາໄປໜຶ້ງຄັບເນາະ ໜຶ້ງໃຫ້ເອົາອອງອໍ ໃຫ້ສະໝອງໝູມັນເຊັດຕົວກ່ອນ. ອັນເວລາໃນການໜຶ້ງນີ້ແທ້ ຜົມໜຶ້ງປະມານ 20 ນາທີກໍເປາະເນາະ ໃຫ້ມັນເຊັດຕົວຈັບຕົວກັນເປັນກ້ອນບໍ່ໄດ້. ຫຼັງຈາກນັ້ນກໍຂຶ້ນເຕົາຮັງໂລເນາະ ຢອງແຕະປີ້ງຢ່າງໄດ້ເລີຍ ປີ້ງໃຫ້ຈົນພຸ້ນເນີ ໃຫ້ໃບຕອງມັນສາບຫອມອ້ອຍໆພຸ້ນນະ. ຈາກນັ້ນໄດ້ລະນັ້ນນະ. ເນຍ ມາຊົມຜົນງານເຮົາເລີຍ ມາປະລະມາດກັນບໍ່ໄດ້ນະ ເມນູນີ້ມັນແນ່ນອນສຸດໆແລ້ວນີ້. ມາ ເຂົ້າໜຶ້ງຮ້ອນໆຢູ່ໃນກີບຂຶ້ນມາ ກຸດຂຶ້ນມາ ຈູນຂຶ້ນມາຈາກນີ້ ນີ້ ປະໂດ ມັນຈຶ່ງນວນນຶກໆໄວ້ເນີ ເຂົ້າປາກໄປນະ. ປະໂດ ເໝາະ ກະເທົ່າວ່າຊື້ລູກກາດມານີ້ນະ ກຸດສອງກຳ ຈູນສອງກຳ ອັນນະສຽງແລ້ວ. ແຕ່ວ່າຖ້າຍາກຄົນດຽວນີ້ນະ ມັນຕ້ອງຈະນີ້ ນີ້.